ບຣູໂນ່ ເຟີນັນເດສ ຟອມໂຫດສຸດເດືອນມົກກະລາຄົມ ແຕ່ໄຮ້ຊື່ຊິງແຂ້ງຍອດຢ້ຽມພຣີເມຍລີກ. ບຣູໂນ່ ເຟີນັນເດສ ທຳຜົນງານໄດ້ຢ່າງໂດດເດັ່ນກັບທັບປີສາດແດງ ແຕ່ໄມ່ໜ້າເຊື່ອວ່າເຂົາໄມ່ມີຊື່ລຸ້ນລາງວັນນັກເຕະຍອດຢ້ຽມປະຈຳເດືອນມົກກະລາຄົມ ທັງໆທີ່ສະຖິຕິບົ່ງຊີ້ວ່າເຂົາເໜືອກວ່າຫຼາຍໆຄົນທີ່ໄດ້ຮັບການສະເໜີຊື່. ສະຕາຈອມທັບທີມຊາດໂປຣຕຸເກດກຳລັງຢູ່ໃນຟອມພີກສຸດຂີດ ແລະ ເປັນຄີແມນສຳຄັນໃນການສ້າງສັນເກມໃຫ້ປີສາດແດງ ໂດຍສະເພາະໃນຍຸກຂອງໄມເຄິລ ຄາລິກ ຊຶ່ງທຳໃຫ້ທີມໂກຍແຕ້ມເປັນວ່າເລ່ນ ແລະ ມີລຸ້ນຕິດທັອບໂຟໃນລະດູການນີ້ ໂດຍເຂົານັ້ນສ້າງໂອກາດສຳຄັນມາກທີ່ສຸດຈຳນວນເຈັດຄັ້ງ, ແອັດຊິດມາກທີ່ສຸດຈຳນວນສາມຄັ້ງ. ຟອມລະດັບມາສເຕີພີສແບບນີ້ ແຕ່ໄມ່ມີຊື່ຂອງເຂົາລຸ້ນຄວ້າແຂ້ງຍອດຢ້ຽມປະຈຳເດືອນມົກກະລາຄົມ. ທັງນີ້ ນັກເຕະທີ່ໄດ້ຮັບການສະເໜີຊື່ລຸ້ນນັກເຕະຍອດຢ້ຽມປະຈຳເດືອນມົກກະລາຄົມ ໄດ້ແກ່ ຢາຊິນ ອາຢາລີ ຂອງໄບຣຕັນ, ແພັດທຣິກ ດໍກູ ຂອງແມນຢູ, ເອນໂຊ ເຟີນັນເດສ ຂອງເຊລຊີ, ຈູເນຍ ຄູປີ ຂອງບອນມັດ, ຄຣິສເຊນຊິໂອ ຊັມເມີວິລ ຂອງເວສແຮມ, ອີກອ ຕິອາໂກ ຂອງເບຣນຟອດ, ແຮຣີ ວິນສັນ ຂອງຟູແລມ ແລະ ຟລໍຣຽນ ວຽດ ຂອງລິເວີພູລ. ແລະ ເພື່ອນໆສາວົກປີສາດແດງ ຄິດວ່າບຣູໂນ່ຄວນມີຊື່ເຂົ້າຊິງລາງວັນຫຼືໄມ່?